नमस्कार जय जगन्नाथ आपण मानक समस्त मोर हैप्पी दिवाली आम परिवार तरफ समस्त को हैप्पी दिवाली कहदियो हैप्पी दिवाली हैप्पी दिवाली जंताली पेताली हैप्पी दिवाली आमे बे तमिलनाडु रे अछु एठी केमिले आमे दिवाली बनेली पूजा पूजा तो सब सरिलानी ता टिके आपण मानक देखौजी आज पवन बहुत जोर हो जे दीप भी सब लिभि जाउजी पूरा मामा समस्त को हैप्पी दिवाली कहदियो समस्त को हैप्पी दिवाली हैप्पी दिवाली कौन का पार्टी मुराई देखा मिर्ची और ये है और फिर अनार आलू तो कितने बाण फुटे फिर अनार और भी बहुत सारा पड़ा है ये कौन कर दे मामा सूजी का करा गुजा सॉरी लाने लास्ट आसिलो मोबाइल के खाइबो देखी री हेई करला ने काकेरा बनेनी हो खाली छाणीले हबो छाणीले खाइबो के खाइबो मामा जी खाइबो केतरा खाइबो मामा दीटा खा परबो गोटे खा परबो हेलो दीटा खाइबो ओके ओके এই গলা এইটা আছে ফুল বসিয়ে খাই কইলু দিও এটা ছানিলা তেলরে চারিয়ারে পুরা বাণ খালি ফুটু चारियारे जुआड़े देखियो हियाड़े बाण देखंतु एई गुटे बड़ एई गुटे प्रकार स्पेशल बड़ ये की बाण ये असली बाण वाह वाह आवाज फाटिबो करबो देखला देखला इना तो बाउडे सब तू टिके बाबा था एठी पवन होजी तू मोबाइल धन ले बाबा बाड़िया बगीचिया नहीं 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 तू जा धन ए बारूदरा बाबा लिभि भी जाउची पवन कौन करिया धर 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 बढ़िया जळिला पवन हो लिभि जाऊँ ना आज बहुत जोरे पवन बाई हो पूजा सरिला ए दीप सब लिभि जाऊँ पवन हो सब लिभि जाऊँ एपटे भी लिभि सारा बहुत जोर आज पवन हो लिभि जाऊँ गो एपटे गोटे दीपटा लिभि सारा लगो लगो लिभि जाऊँ मामा बसी हाँ क्लिप खोली दियो नहीं पिंधि दियो मामा भेरी गुड एपटे दीप जड़े देछि एपटे लिभुनी से पवन होउछि ना बाहर से लिभि जाउछि पूजा सरिलानी खाइबा भी रोसे सरलानी आय जाय बाड़ फुटेगा दीप तो लिभि जाउछि मु जाउछि लगे दिया दीटा पवन को सब लिभि जाउछि रे बाबा पूरा मुडर मुडे जान दिया है जे लिभि जाउछि पूरा लिभि जाउ पूरा एई देखंतु ये बाड़ ये प्रकार बाड़ टिका सम ये गुटे प्रकार बाड़ मुया रे से जति लगे आनुसन हेति हेति लिभि जाउछि पूरा है कोई केते तीनटा भी लिभि सरलानी इलु रो बाबा केते बाण फुटु मामा एठी आस दीप जळुछि हाड जाओनी एई देखंतु टिका एडी खाइ दियो एडी एई देखंतु तोर डर नाही कि रे बाबा एई वाट लागे तू बाहरला पकातु जा देखंतु मामा एमिति
ଏମିତି ଫୁଟେଇବୁନି ବାବା ଯୋଉ ଉପରେ ବି ଉପରେ ଛେଞ୍ଚତ୍ରା ଆସୁଛି ମାମା ସେ ଡରୁଛି ନିଆଁ ଜଳୁଛି ନା ହଁ ବାବା ଆସ ବଚ୍ଚା କଣ ହେଲା ମାମା ବଚ୍ଚା ଏମିତି କି ଅଛି ପବନ ତ ପୁଣି ଆସିଲା ଯିବ ଯେତେ ଲଗେଇଲେ ବି ଲିଭି ଯାଉଛି ସେ ଲଗଉଛନ୍ତି ଖାଲି ଝିଅକୁ ଦେଇନି ବାବା ଇଆଡକୁ ଚା ଝିଅକୁ ଦେଇନି ଡର ଲାଗୁଛି ଖାଲି ଜଳିବ ନା କଣ এটা ফুটিব ଦେଖିକି ସାର୍ଟ ପ୍ୟାଣ୍ଟରେ ଲାଗିବ ଇଲୁ ଅନା ସାର୍ଟରେ ପଡିବ ତ ବାହାଦୁରୀ ଛାଡି ଯିବ ଧନ ବାବା ନିଆଁ ସାର୍ଟରେ ପଡିବ ହେମିତି କରନି ହେମିତି କରିଥା ଇଲୁ କଣ ନିଆଁଟା ହେମିତି କରନ୍ତିନି ଧନ ନିଆଁ ହେମିତି କରନ୍ତିନି ଇଲୁ ସାର୍ଟରେ ଟିକେ ପଡିଗଲେ ଯିବ ଏକାଥରେ ହଁ ଦେଖିକି କେତେ ସମୟ ପୁରା ଲମ୍ବାଟେ ଆଉ ମାମା ଆସ ହାପି ଦିୱାଲି ନା ଏଟା ଲାଷ୍ଟ ବାବା ଝିଅ ଡର ଲାଗୁଛି ହେଲେ ତା ବାପା ଧରିଲେ ଯେ ଫୁଟେଇଲା ଦେଖିକି ଲିଭି ଗଲାନି ଦୀପ ପବନ ବହୁତ ଲାଗିଲା ହାପି ଦିୱାଲି କହିଦିଅ ମାମା ଡରନି ମାମା ହାପି ଦିୱାଲି ଝିଅ ଉପରେ ପଡିବ ବାବା ସାର୍ଟରେ ଡରନି ମାମା ଏଟା ଲାଚି ଯିବ ସାଙ୍ଗେ ସାଙ୍ଗେ ରଖିବ ହାପି ଦିୱାଲି ଦେଖିକି ମାମା ହାପି ଦିୱାଲି କହିଦିଅ ସେ ଡରୁଛି ବୋଧେ ଝିରା ଆକାଶିବ ଡରନି ମାମା ସାଙ୍ଗେ ସାଙ୍ଗେ ହିଆଡକୁ ରଖିବ ଗୋଡ ପଡିଗଲେ ତାତିଯିବ ହାପି ଦିୱାଲି କହିଦିଅ ହାପି ଦିୱାଲି ମାମା କରିବ
ଦାନ୍ତରେ ହଁ 12 ଦାନ୍ତରେ ହାତରେ କାଇଦାରେ ହେରା କଲର ବାହାରିବ ଆମେ ଜାଣିଛୁ ତମେ ଆକୁ ଦେ ତମେ ଆକୁ ଦେ ଆଗ କଲର ଆଗ ମତେ ଡର ଲାଗୁଛି ପୁଣି ବର୍ତ୍ତମାନ ଧାର ଅଛି କିଛି ହବନି ନାହିଁ ଜଳିନି କିଛି ହବନି ହେଲା ଗୁଡା ଜଲାରେ ସେ ଡରୁଛି ତାକୁ ଡର ଲାଗୁଛି ବାବାଙ୍କ ପାଖକୁ ଯା ସେ ଡରୁଛି ଚପଲ ଧରିକି ଘରକୁ ଆସିଲାଣି ବାବା ଦେଖି କୁଆଡେ ପଡିନି ନିଆଁ ତ ଏ ମୋ ପୁଅଟା ଡରେଇ ଦଉଛି ପୁରା ତତେ ହେଇ ବାଣଟା କିଏ ଦଉଛି ରେ ହେଇ ବାଣ ଆଣିବା କଥା ଏଇଟା କଣ ଏମିତି ଫୁଟିଲା ପାଖକୁ ଯାଆନି ବାବା ଫୁଟନି ନା ଖାଲି ଧୂଆଁ କେତେ ବାଣ କେତେ ଫୁଟଉଛନ୍ତି ସମସ୍ତେ ବାପରେ ଏଠି ପୁରା ବାଣ ପ୍ରବଳ ସବୁଆଡେ କୁଆଡେ ହେରା ଦେଲ ସବୁ ଦେଖିକି ମେଞ୍ଚେ ଲଙ୍କା ବାଣ ନେଇକି ସେଥିରେ ଫୁଟଉଛନ୍ତି ଏ ବାବା ପାଖକୁ ଯା ନା ଇଲୁ ପଳେଇଆ ମତେ ବାଣକୁ ଭାରି ଡର ଏଇଟା ଷ୍ଟାର ପୁରା ବାହାରୁଛି ନା ଦୌଡ଼ି ଏଇ ଜଳୁଛି ଏଇଟା କୁମ୍ପି ଦେଇଛ କି ପଳେ ଡର ଲାଗୁଛି ମା ପାଖକୁ ଯାଉନି ସେଟା କୁମ୍ପିଟା ବୋଧେ ନା ଆଉ ଏଇଟା କଣ ଏତେ ଜୋରେ ଏତେ ସମୟ ଜଳୁଛି ଇଲୁ ଦେଖିକି ଏମିତି ହାତରେ ଧରିକି ଫୁଟନ୍ତିନି ତତେ ମନା କଲେ ମାନୁନୁ ବାବା ତୁ ଛୋଟ କଣ ଏମିତି ହଉଛୁ ହେଇ ବାଣ ଫୁଟେଇବା କଥା ବାପା ଏଟା ଫୁଟେଇ ବୋଲି ଆଣିଛନ୍ତି ଇଏ ମାନୁନି ମାଲୋ ମା କେତେ ସାଉଣ୍ଡ ହଉଛି ଇଲୁ ଯାଆନି ପାଖକୁ ଦେଖିକି ଦେଖିକି ଇଲୁ ହେଇ ବାଣଟାକୁ ଫୁଟାନି ମା ଭଲ ଲାଗୁଛି
केमती लगुच काकरा सुजी काकरा सुजी काकरा भाया लगुच खीरी मीठा मीठा पाइछि